າຖາມວ່າ ອາຫານທີ່ເຫຼືອຈາກການຍ່ອຍ ແລະ ດູດຊຶມແລ້ວ ຈະຜ່ານສູ່ລຳໄສ້ໃຫຍ່ ຊຶ່ງຍາວປະມານ 1.5 ເມດ. ຢາກຊາບວ່າ ຂໍ້ໃດໄມ່ໃຊ່ສ່ວນປະກອບຂອງລຳໄສ້ໃຫຍ່? ເຮົາຈະບອກວ່າ ລຳໄສ້ເລັກມີອົງປະກອບທັງໝົດສາມສ່ວນ. ຄົນແລກ ຄູໃຫ້ຊື່ວ່າເຈ້ຈູ. ເຈ້ຈູຈະເປັນຄົນດູດ ດູໂອ ດູໂອ ເຈ້ຈູ ແລະກໍໄອລ້ຽມຂອງຄູ. ໄອລ້ຽມຈະເປັນຄົນປ່ອຍ. ດັ່ງນັ້ນ ຖ້າໜູຈຳສາມພີ່ນ້ອງຄົນນີ້ໄດ້ ດູໂອ ເຈ້ຈູ ໄອລ້ຽມ ໜູຈະຕອບໄດ້ທັນທີວ່າ ເຈຈູນຳຂອງຄູນີ້ເປັນສ່ວນປະກອບຂອງລຳໄສ້ເລັກ. ແຄ່ນີ້ເອງ. ດັ່ງນັ້ນ ຂໍ້ນີ້ເລີຍຕອບຂໍ້ງໍງູແບບງ່າຍໆເລີຍ.